ບ່າວຊຽງບ້ານໂນນ ສະຫວັດດີ FC ເບິດທຸກຄົນຄັບ. ເອົາ ມື້ນີ້ອາກາດດີໆ ຍາມແລງ ພາພີ່ພານ້ອງມາທ່ຽວກັນກ່ອນ. ມື້ນີ້ບ້ານບ່າວຊຽງບ້ານໂນນມີງານມີການມື້ນີ້ ມີງານຜູກຄໍຕໍ່ແຂນ ຄຸນຄູເພິ່ນຊິສະຫຼະໂສດ ເອົາລູກເອົາເມຍ ເພິ່ນເລີຍຊິມີການສູ່ຂວັນນ້ອຍ ສູ່ຂວັນນ້ອຍຜູກແຂນ ເອີ້ນຄຸ້ມກວາງ ເອີ້ນພີ່ເອີ້ນນ້ອງມາ. ມື້ອື່ນເພິ່ນກໍຄ່ອຍຊິເດີນທາງໄປແຕ່ງງານ ທາງໄກເຕີບຢູ່ເນາະ. ເອົາ ກ່ອນອື່ນກໍຝາກຊ່ອງບ່າວຊຽງບ້ານໂນນ ຝາກກົດໄລ ກົດແຊ ກົດຕິດຕາມທາງຢູທູບ. ເອົາຄັບ ຊ່ວງນີ້ກໍເຂົ້າມາຮອດໃນບໍລິເວນງານລະ ແຂກກໍມາບໍ່ທັນໄດ້ຄົບດອກ ຄ່ຳຈັກໜ່ອຍກໍຄ່ອຍຊິເຕັມບ້ານພຸ້ນລະ ຊອມເບິ່ງ. ພໍ່ພາມກໍນັ່ງຖ້າລະ ໄດ້ເວລາກໍຊິຈັດການສູ່ຂວັນລະ. ອີກຈັກໜ່ອຍພໍ່ພາມກໍຊິທຳພິທີບາຍສີສູ່ຂວັນ ໃຫ້ຄູເພິ່ນຊິເດີນທາງອອກໄປຈັດງານແຕ່ງງານພຸ້ນ ທາງຈັງຫວັດອື່ນເນາະ ຈັງຫວັດອຸດອນ ໄລຍະທາງກໍໄກເຕີບ. ອີກຈັກໜ່ອຍກໍຊິຈັດທຳພິທີລະ ບາຍສີສູ່ຂວັນນ້ອຍໃຫ້ເຈົ້າບ່າວ. ຊ່ວງນີ້ກໍຜູ້ມາຮອດກໍນັ່ງເສີມເຢັນ ກິນນ້ຳກິນໃນກິນທ່າໄປ. ຝ່າຍພໍ່ພາມເພິ່ນກໍຊິຈັດທຳພິທີຂອງເພິ່ນໄປເນາະ ຄົນລະພະແນກດອກ ພະແນກຂັບກ່ອມບັນເລງກໍວ່າກັນໄປ ຮ້ອງເພງຮ້ອງຫຍັງກັນໄປ. ຕາມມາໂຊກ ໂຕກໃບນີ້ແມ່ນໂຕກໄມ້ຈັນ ຂັນໃບນີ້ແມ່ນຂັນໄມ້ແກ້ວ ຂຸນນາງຕົກແຕ່ງແລ້ວຈຶ່ງໃຫ້ຂ້ອຍ ຍໍມາຮຽກເອົາຂວັນວ່າ ເອຫິ ຕະຖາ ປິຍາ ປຸດຕາ ປຸເຣທາ ປາລະມິງ ຫັດຖາຍັງ ເມ ພິສັນເຈທາ ກະໂຣທາ ວະຈານັງ ມະມະ ອາຄັດສະຫິ ດັ່ງນີ້ເປັນເຄົ້າຂວັນເຈົ້າ ຈົ່ງເຂົ້າມາບັດນີ້ ຂ້າຈັກເລົ່າພາກພື້ນດາລາ ແຕ່ຄາວແມ່ເຈົ້າ. ຝ່າຍພໍ່ພາມກໍເລີ່ມພິທີກັນແລ້ວລະ ທຳພິທີບາຍສີສູ່ຂວັນໃຫ້ເຈົ້າບ່າວ ເອີ້ນເຈົ້າບ່າວເນາະ ມື້ອື່ນເພິ່ນກໍຊິເຂົ້າແຕ່ງງານ ເຂົ້າພິທີມົງຄົນສົມລົດນັ້ນແຫຼະ. ຝ່າຍແມ່ຄົວກໍຈັດທຳອາຫານການກິນເພື່ອຕ້ອນຮັບແຂກທີ່ມາຮ່ວມຈັດທຳພິທີບາຍສີສູ່ຂວັນໃຫ້ເຈົ້າບ່າວມື້ນີ້. ມາກັນຫຼາຍໜ້າຫຼາຍຕາກັນລະ ເຫັນກັນສູ່ຜູ້ສູ່ຄົນໃນຄຸ້ມກວາງນີ້ນະຄັບ. ມື້ນີ້ເປັນມື້ສູ່ຂວັນນ້ອຍ ຄັນສູ່ຂວັນຜູ້ດຽວນີ້ຄືສູ່ຂວັນນ້ອຍເນາະ ວ່າສູ່ຂວັນນ້ອຍ ແຕ່ຄັນມີເຈົ້າສາວນຳກໍຊິເອີ້ນບາຍສີສູ່ຂວັນຄູ່ບ່າວສາວ ອາດຊິເປັນຄົນລະຄຳເວົ້າ ຄົນລະວາຈາຢູ່ເນາະ ປະມານນັ້ນ. ບໍ່ຮູ້ວ່າປະເພນີທາງອື່ນຊິເປັນແບບໃດກັນຄືກັນ. ບາງພອງຄວ້າຫາສາຍແງ່ ບາງພອງແຜ່ສາຍເບືອ ສອງມືໂຈມລູບລ້າງ ແລ້ວຈຶ່ງໂຈມເຈົ້າໃສ່ດົງ ກວ້າງໄປຜອກຜີພາຍ ໄປພາຍຜີປ່າ ນົກເຂົາມັນຫູຮ້ອງກູກູ ເອົາຂວັນວ່າກູຫູກ ກູຫູກ ກູຫູກ ແມ່ນລູກສູ່ມາເອົາສາມື້ນີ້ ກາຍວັນນີ້ ແມ່ນລູກກູ ແມ່ເຈົ້າຈຶ່ງລ້ຽງແລດູ ແມ່ເຈົ້າຈຶ່ງອຸ້ມຊູໃສ່ອູ ແມ່ເຈົ້າຈຶ່ງຢູ່ໃນໄຟ ກວຍເຈົ້າໄປຢູ່ຕິດຕໍ່ຕິດຕອນ ແມ່ເຈົ້າກິນນ້ຳຮ້ອນປາກເປື່ອຍ. ຄາດວ່າເນາະ ການສູ່ຂວັນນ້ອຍໃຫ້ເຈົ້າບ່າວນີ້ກໍໝາຍຄວາມວ່າ ການໃຫ້ກຳລັງໃຈເຈົ້າບ່າວ ທີ່ຊິອອກໄປເລີ່ມຕົ້ນຊີວິດ ການມີຄອບຄົວຢູ່ພາຍນອກ ຊິອອກຈາກເຮືອນຈາກຊານລະ ເວົ້າງ່າຍໆເລີຍ ທຳການສູ່ຂວັນ ສູ່ຂວັນເຈົ້າບ່າວນີ້ ໃຫ້ມີກຳລັງໃຈ ເພື່ອຊິໄດ້ໄປຕໍ່ສູ້ ສ້າງຄອບຄົວຢູ່ທາງນອກ ເວົ້າງ່າຍໆເນາະ. ການສູ່ຂວັນອອກຈາກເຮືອນຈາກຊານນີ້ ຜູກຄໍຕໍ່ແຂນນີ້ ເປັນການໃຫ້ກຳລັງໃຈລະ ຄິດວ່າຂອງຄົນອີສານສະໄໝເກົ່າໆພຸ້ນລະ ເຄີຍດຳເນີນມາ ໄດ້ສືບທອດກັນມາເທົ່າຊຸມື້ນີ້. ນີ້ສັງເຫດລັງຕັງ ລັງຕັງເຂົາຈຶ່ງໄດ້ໄລ່ຂ້າເຈົ້າມາແລ້ວ ບັດນີ້ຈຶ່ງໄດ້ມາເກີດເປັນລູກແກ້ວ ພໍ່ແມ່ບຸນເຮືອງຄຳເຮືອງ ສີລະໄມນາ ຄົນເກັ່ງກ້າແມ່ນຫະນຸມານ ຄົນນັ້ນແມ່ນທ້າວສັງຄີບ ໃຫ້ມາຄູນມາຍໍ ເຈົ້າເຢີໃຫ້ຮີບນຳເອົາຄວັນຂຶ້ນມາ ຢ່າໄດ້ທ່ຽວ ພໍ່ແມ່ເຈົ້າຍັງໜຽວວອນມາ ທັງຕາຍາຍ ແລະ ປູ່ຍ່າ ພ້ອມກັນເອີ້ນສີຊົວເອົາຂວັນວ່າ ອາຄັດຊະຫິ ຄວນເຈົ້າຈຶ່ງເຂົ້າມາຕາຕາດູລາ. ເຮົາກໍບໍ່ຮູ້ວ່າປະເພນີທາງອື່ນເນາະ ຊິເປັນແບບນີ້ກັນຫຼືບໍ່ ແຕ່ວ່າຂອງຄົນອີສານນີ້ ສ່ວນມາກຕາມທີ່ເຫັນມານີ້ ຊິເປັນລັກສະນະນີ້ກັນເບິດເລີຍ. ເຈົ້າບ່າວຊິອອກໄປແຕ່ງງານມື້ອື່ນຈັ່ງຊີ້ ມື້ນີ້ກໍຕ້ອງຊິຈັດງານເຮືອນເຈົ້າບ່າວນີ້ແຫຼະ. ຍາມແລງເອີ້ນພີ່ເອີ້ນນ້ອງເອີ້ນຫຍັງມາ ເອົາພໍ່ພາມມາສູ່ຂວັນຜູກຄໍຕໍ່ແຂນ. ຄົນອີສານຊິເຮັດແບບນີ້ ແຕ່ວ່າບໍ່ຮູ້ຈັກວ່າປະເພນີທາງເມືອງໄທເມືອງລາວຕ່າງໆເນາະ ເພິ່ນເຮັດກັນແບບໃດກໍບໍ່ຮູ້ກັນຄືກັນ ເພາະວ່າເຮົາບໍ່ເຄີຍໄປສຳຜັດທາງພຸ້ນພໍປານໃດເນາະ ເລີຍບໍ່ຮູ້ຄືກັນ. ເຈົ້າຮູ້ເຈົ້າກໍຮູ້ ຢ່າໄດ້ເສຍແຮງ ແມ່ລ້ຽງເຈົ້າຄົດທ່າແຂງຂີ້ຄູ່ ໃຫ້ເຈົ້າກິນນົມ ຄິງເຈົ້າຄົມ ໃຜເຫັນກໍຄອຍສ່ອງ ເນື້ອເຈົ້າຂອງ ໃຜເຫັນກໍຢາກລຳຢາກແຍງ ເຖິງຍາມແລງໃຜກໍຢາກພໍໜ້າ ທວນລະດູຟ້າສັງຂານ ປີໃໝ່ມາແລ້ວເຖິງເດືອນສີ່ ດອກຮັງບານ. ໃນການສູ່ຂວັນນ້ອຍໃຫ້ເຈົ້າບ່າວນີ້ນະຄັບ ທ່ານຜູ້ຊົມທ່ານໃດນະຄັບ ມີຂໍ້ຄິດເຫັນ ຫຼື ມີຂໍ້ແນະນຳປະການໃດ ກໍຄອມເມັນເຂົ້າມາໃຕ້ຄລິບເຮົາໄດ້ເດີທຸກຄົນນະຄັບ. ນີ້ຄືປະເພນີຂອງຄົນອີສານ. ທ່ານມີຂໍ້ຄິດເຫັນແບບປະການໃດກໍທັກທາຍເຂົ້າມາ ພູດຄຸຍກັນ ພູດຈາ ສ້າງເສີມປະສົບການ ຊ່ອຍກັນໄປນຳກັນເນາະ. ປະເພນີແນວນີ້ມັນມີຄວາມຄິດແນວນັ້ນແນວນີ້ ກໍສະເໜີແນະກັນເຂົ້າມາໄດ້. ເອົາມາຢາຍເປັນແຖວເປັນຖອງ ເອົາມາໃສ່ຂັນກະຢອງສູ່ຂວັນເຈົ້າໂຮ ທັງເສື້ອຜ້າລາຍພອກຮ້ອຍ ແມ່ເຈົ້າໂຮ ແມ່ເຈົ້າໂຮ ໂຮມເອົາຂວັນວ່າ ເອຫິຕາຕາ ປິຍາປຸດຕາ ອາຄັດຊະຫິ ເຈົ້າຈົ່ງມາຢູ່ດີໃນບູລີ ແລະ ຜາສາດເປັນເຈົ້າອາດພັນປີ ຄວາມຊົ່ວ ຈົ່ງໃຫ້ໜີຂາດແຄ້ວຫາຍໂສກແລ້ວ ທຽນລາຄາຄວາມເຈັບຕາ ແລະ ປວດທ້ອງໂພຍພະຍາດຕ້ອງຢ່າໃຫ້ມີ ຈົ່ງໃຫ້ນອນຫຼັບດີຢູ່ໃນຫ້ອງປະເທດທອງທີ່ເຮືອນຕົນ ເຮືອນມົງຄົນຫຼັງໃຫຍ່ ພໍແລງສ້າງຝັງພາຍ ຈົ່ງໃຫ້ຢູ່ສຸກສະບາຍເທົ່າເຖົ້າ ຕາບຕໍ່ເທົ່າເຖິງພັນປີ ສົມບັດເຂົ້າຂອງມີບໍ່ໃຫ້ ຈົ່ງໃຫ້ເຈົ້າເປັນພະຍາ. ຊ່ວງຫຼັງເສັດການຜູກຄໍຕໍ່ແຂນເນາະ ສູ່ຂວັນນ້ອຍໃຫ້ເຈົ້າບ່າວລຽບຮ້ອຍ ກໍຊິມີການກິນສັງສັນ ນັ່ງໂຕະຊຸມແຊວ ເວົ້ານົວຫົວມ່ວນ ມີເຄື່ອງສຽງກໍເອົາມາຮ້ອງເພງ ສ້າງຄວາມບັນເທີງ ສ້າງຄວາມສະໜຸກສະໜານ ຮົ່ມລື່ນ ຍິ້ມແຍ້ມແຈ່ມໃສຕໍ່ກັນ. ນີ້ກໍຄືເປັນປະເພນີເກົ່າໆທີ່ຜ່ານມາພຸ້ນແຫຼະ. ຈັດຕາໂລ ທຳມາ ວຸດທິທຳທັງສີ່ ຄືອາຍຸ ວັນໂນ ສຸຂັງ ພະລັງ ຢູ່ໂສດຍືນຍາວ ວັນນະພາວຜິວຜ່ອງ ສີເນື້ອຂອງເຫຼືອຫຼາຍ ສຸກສະບາຍບໍ່ເສົ້າ ພະລະເຂົ້າກຳລັງແຮງ ຄວາມແຂງແຮງແກ່ເຖົ້າ ຕາບທໍ່ເທົ່າຊີວາ ພັນລະນາເຮືອງຮ້ອນ ຍາຍອດແກ້ວ ຕິລິກຂາ ອະໂລຄະຍາ ຢ້ຽງຫາ. ຊ່ວງນີ້ພໍ່ພາມສູ່ຂວັນຄຸນຄູເສັດລຽບຮ້ອຍ ກໍຊິແມ່ນຜູກແຂນເນາະ ຕໍ່ໄປ ແຂກທຸກຄົນທີ່ມາຮ່ວມງານກໍຊິມາເຂົ້າມາຜູກຄໍຕໍ່ແຂນກັນເບິດສູ່ຜູ້ທຸກຄົນ. ຫຼັງຈາກຜູກແຂນແລ້ວກໍຊິອອກໄປນັ່ງກິນເຂົ້າກິນນ້ຳ ພູດຄຸຍກັນ ເວົ້າຈາເວົ້ານົວຫົວມ່ວນກັນ ກໍຊິແມ່ນເສັດສັບລຽບຮ້ອຍ. ເອົາ ກ່ອນສຸດທ້າຍກໍຝາກຊ່ອງອາຊຽງບ້ານໂນນ Channel ກົດໄລ ກົດແຊ ກົດຕິດຕາມເດີທຸກຄົນນະຄັບເນາະ. ຄລິບໃໝ່ກັບຄ່ອຍພໍ້ກັນໃໝ່. ຄລິບນີ້ລາພາຈາກກັນນະຄັບ. ສະຫວັດດີຄັບ.